ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁ ମାନକେ, ଆଉ ସମସ୍ତଙ୍କୁ ଶୁଭ ସକାଳ। ଆଉ ଆଜି ଆମେ ଏଇଟା ଗଲା ରାତି ପ୍ରୋଗ୍ରାମ କରିଥିଲୁ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ ସିକୁଆଁ ପାଖେ ଆମର ମହଖଣ୍ଡ ଗାଁ ଥି। ଆଉ ବହୁତ ବଢ଼ିଆ ହେଲା। ସକାଲେ ଆଜ୍ଞା ଘର ଏକୋଇଶିଆ ପ୍ରୋଗ୍ରାମ ଉପଲକ୍ଷେ ଆମେ ଆସିଥିଲୁ। ସକାଲେ 11 ବଜେ ପାରାୟଣ ବି ହେଇଥିଲା। ଆଉ ସନ୍ଧ୍ୟାରେ ଆମର 9 ବଜେ, 9ରୁ ଆମର ଷ୍ଟାର୍ଟ ହେଲା ଆମର ମା ବେଞ୍ଜାଦେନ ଦଣ୍ଡ ନୃତ୍ୟ। ଆଉ ବହୁତ ସଂଖ୍ୟାରେ ଲୋକମାନେ ଆସିଥିଲେ। ଷ୍ଟାଣ୍ଡ ଫ୍ୟାଣ୍ଡ ପୁରା ଯେତେ ଗାଡ଼ି ଛନ୍ ସବୁ ଲୋକମାନେ, ଅଡିଏନ୍ସ ମାନେ ଥିଲେ। ଆଉ ବହୁତ ବଢ଼ିଆ ହେଲା ପ୍ରୋଗ୍ରାମ। ଆଉ ଆଜି ଆମେ ଯିମା ଲଖନା ପାଖେ ଆମର ମୁରଲୀବାହାଲ। ତ ସମସ୍ତେ ଆସବେ, ଯେତେ ବି ଦର୍ଶକ ମାନେ ଆମକୁ ଭଲ ପାଏସନ୍, ମା ବେଞ୍ଜାଦେନ ଦଣ୍ଡ ନୃତ୍ୟର କଳାକାର ମାନଙ୍କୁ, ଆଉ ସମସ୍ତେ ଏନ୍ତା ଭଲ ପାଇବାର ଦେଇଥିବେ, ଯାହାର ଫଳରେ କି ଆପଣ ମାନକେ ଆମେ ନୂଆ ନୂଆ ଶାସ୍ତ୍ର, ନୂଆ ନୂଆ ଗୀତ କୋଶିଶ କର୍ମା, ଶୁନାମା। ଆଉ ଆମର ଶ୍ୟାମ ଦାଦା କାଣା କହୁଛନ୍? ଦର୍ଶକ ବନ୍ଧୁ ନମସ୍କାର। ଫେର୍ ମୋର୍ ବଚପନର ସାଙ୍ଗ, ଯେତେବେଲେ ହାଫ ପ୍ୟାଣ୍ଟ ପିନ୍ଧା ପୁନ୍ଧି ହେଇଥିନୁ। ଆଜ୍ଞା, ଆପଣଙ୍କର ଗାଁ କେନ୍ ଗାଁ? ମୋର୍ ଗାଁ ସନ୍ଧିବାହେଲି। ଆପଣଙ୍କର ନାଁ କାଣା? ଜିତେନ୍ଦ୍ର ବାଗ। ମୋର୍ ନାଁ ଜିତେନ୍ଦ୍ର ବାଗ। ବାଗ। କାଣା କରସନ୍? ମୋ କର୍ମରେ ମୁଁ ଗୋ ସେବା କରସି, ପ୍ରାଣୀ ଚିକିତ୍ସା। ହଁ, ହଁ। ଆଉ ଏନ୍ତା ଟାଇମ୍ ମିଳିଲେ ଟିକେ ଅଛେ ଗୀତ ଫିତ ଗାଇ କରସି। ଗାଇ କରସନ୍। ଫେର୍ ଆଜ୍ଞା ଫେର୍ କାଠି ଫେର୍ ଧରିଛନ୍। କାଠି ଗୋଟେ ବଜାସି। ଶୁଭ ସକାଳ ମୁହୂର୍ତ୍ତରେ ରମା ଭାଇକେ କହେମି ଗୋଟେ ଭଜନ ଗାଇବେ, ଆମର କୃଷ୍ଣ ଭାଇ ବଂଶୀ ବଜାବେ, ଆରୁ ବାଘ ଆଜ୍ଞା ସହଯୋଗ କରବେ କାଠିରେ, ନିଜେ ମୁଇଁ ଶ୍ୟାମ ମାନ୍ଦଲ ଚଲାମି। ତ ଭାଇ, ଗୋଟେ ଶୁଭ ସକାଳ ମୁହୂର୍ତ୍ତରେ ଗୋଟେ ଭଜନ ଗା। ଇ ଜଗନ୍ନାଥଙ୍କର ଭଜନ ଗୋଟେ ଗା, ଯେନ୍ ଭଜନ ବି ଗୋଟେ ଗା। ମୁଠେ ପଖାଳରେ ପେଟ ପୁରେ ମୋର, ଛପନ ଭୋଗରେ ନାଇଁ ତ ଲୋଭ। ମାଧବ ହେ ମାଧବ, ହେ ମାଧବ ହେ ମାଧବ। ମୁଠେ ପଖାଳରେ ପେଟ ପୁରେ ମୋର, ମୁଠେ ପଖାଳ ଅଛନ୍ ଆମର୍ କଲାକାର ଦାଦା ଜଣେ, ଆଉ ଦାସକାଠିଆରେ ସହଯୋଗ ବି କରିଛନ୍। ଆଉ ଆମର୍ ତରଫରୁ ଗୁଟେ ଅନୁରୋଧ କରୁଛୁଁ ଯେ ଦାଦା ବି ଗୁଟେ ଗୀତ୍ ଗାଏମେ। ହଁ। ଗୁଟେ ଗୀତ୍ ଗାଏସନ୍ ନା ସେମାନେ ବି। ହଁ, ହଁ। ସେମାନେ ଗୁଟେ ଗୀତ୍ ଗାଏମେ, ଆଉ ଆମର୍ ପ୍ରୋଗ୍ରାମ କେନ୍ତା ଲାଗଲା ଯେ ଦର୍ଶକ ମାନକେ ମତାମତ। ଆପଣ ଜଣେ ଦେଖୁଥିଲେ କେ? ବୋଇଲେ ସକାଳ ତ ଦଣ୍ଡ ଦେଖିଲେ? ହଁ, ହଁ। ତ ଦଣ୍ଡ କେନ୍ତା ଲାଗଲା? ଦଣ୍ଡର ମତାମତ ଟିକେ କହନ୍। ଦଣ୍ଡ ତ ବହୁତ ବଢିଆ ସୁନ୍ଦର ହଉଥିଲା। ଆଉ ଯେନ୍ ମା ବଞ୍ଜାରନୀ ଦଣ୍ଡ ପାର୍ଟିର ଯେନ୍ କଳାକାର ମାନେ ଅଛନ୍, ହଁ, ହଁ। ସେମାନଙ୍କର ଅଭିନୟ ବହୁତ ସୁନ୍ଦର ଭାବେ ସେମାନେ କଳା ପ୍ରଦର୍ଶନ କରିଥିଲେ ଏବଂ ତାଙ୍କର କେନ୍ ଢଙ୍ଗରେ କଳା ପରିବେଷଣ କରବା କଥା, ସେମାନେ ଠିକ୍ ଅଭିଜ୍ଞତାକେ ନେଇକରି ହିଁ ସେମାନେ ପରିବେଷଣ କରୁଛନ୍ ଏବଂ ତାଙ୍କର ଯେନ୍ କଳାର ଚାହିଦା ଆଜି ଡେଟ୍ରେ ରହବା କଥା ମାର୍କେଟରେ, ସେମାନେ ସେ ଚାହିଦା ଆଜି ବଜେଇ ପାରିଛନ୍। ଆଉ ତାଙ୍କର ବହୁତ ବଢିଆ କଳାର ଯେନ୍ ରହବା କଥା, ଓଡ଼ିଆ କଳା ପରମ୍ପରା ସାହିତ୍ୟ ଉପରେ ନେଇକରି, ଆଜ୍ଞା। ସେ ଉପରେ ହିଁ ସେମାନେ ଚାଲୁଛନ୍। ଆଜ୍ଞା, ଆଜ୍ଞା। ତ ଇ ଜିନିଷଟା ଆଜିର ଆମର ପାଖାପାଖି ବି ଅଲଗା ଦଣ୍ଡ ପାର୍ଟି ମାନେ ବି ଅଛନ୍, ହଁ। ତ ତାଙ୍କର ପାଖେ ଇ ଜିନିଷଟା ନାଇଁ ନ ଦେଖବାକେ ଗଲେ। ହଁ। ତ ଆପଣଙ୍କର ଏଇ ବଞ୍ଜାରା ଦଣ୍ଡ ପାଖେ ଯେନ୍ ଜିନିଷଟା ଅଛେ, ଆଜ୍ଞା। ତ ତାର ଗୋଟେ ସ୍ୱତନ୍ତ୍ର କଳାକେ ସେ ନେଇକରି ଚାଲିଛେ। ଆଜ୍ଞା, ସାର୍। ସେଥିଲାଗି ବହୁତ ବଢିଆ ଆଉ ବହୁତ ସୁନ୍ଦର ଲାଗଲା। ତେଣୁକରି ମା ବଞ୍ଜାରା ଦଣ୍ଡ ପାର୍ଟିର କଳାକାରଙ୍କୁ ମୁଁ ଧନ୍ୟବାଦ ଦେବି। ଆଉ ତାଙ୍କର କଳା ଆଗାମୀ ଦିନେ କେନ୍ତା କରି ଭଲ ହେବା, ସେଥିଲାଗି ମୁଇଁ ଭଗବାନ ପାଖେ ନିଜର କାମନା କରିବି ଯେ ସେମାନେ ଆଗକେ ଭଲ କରି କରୁନ୍ ଆଉ ତାଙ୍କର କଳାର ବିକାଶ ହଉ ବୋଲି ମୋର ଆଶା ଆଉ ବିଶ୍ୱାସ। ତ ଆପଣ ଗୋଟେ ଭଜନ ଟିକେ ଶୁଣାନ୍, ଯେକୌଣସି ଭଜନ। ହଁ। ଆଜ୍ଞା, ଅସ୍ତ୍ର ଦିଅନ୍ତୁ, ବିନା ଅସ୍ତ୍ରରେ କାମ ଦେବ ନାହିଁ। ତାଙ୍କର ଅଭ୍ୟାସ ନାହିଁ। ଚନ୍ଦନ ମାଖିଲେ ଗୋରା ହୋଇଯିବ କି? ତୁଳସୀ ନାଇଲେ ବାସ ଚହଟିବ କି? ଚନ୍ଦନ ମାଖିଲେ ଗୋରା ହୋଇଯିବ କି? ତୁଳସୀ ନାଇଲେ ବାସ ଚହଟିବ କି? ଆରେ ଏତେ ସଜ ହୁଅ କାହିଁକି? ମନେ ପଡ଼େ ରାଧା ମାଇକି। ଓ, ମନେ ପଡ଼େ ରାଧା ମାଇକି। ଚନ୍ଦନ ମାଖିଲେ ଗୋରା ହୋଇଯିବ କି? ଯଦି ଥିଲା ତୁମ ମନେ ଏତେ ଶରଧା, କାହିଁକି ଆସିଲ ଛାଡ଼ି ଗୋପରେ ରାଧା? ଯଦି ଥିଲା ତୁମ ମନେ ଏତେ ଶରଧା, କାହିଁକି ଆସିଲ ଛାଡ଼ି ଗୋପରେ ରାଧା? ହାତରେ ବଇଁଶୀ ଧରି, ଅଧରେ ଅବିର ଭରି, ହାତରେ ବଇଁଶୀ ଧରି, ଅଧରେ ଅବିର ଭରି, ବସ କାହା ବାଟ ଚାହିଁକି? ମନେ ପଡ଼େ ରାଧା ମାଇକି, ଓ, ମନେ ପଡ଼େ ରାଧା ମାଇକି। ଚନ୍ଦନ ମାଖିଲେ ଗୋରା ହୋଇଯିବ କି? ତୁଳସୀ ନାଇଲେ ବାସ ଚହଟିବ କି? ଜନମ ଜନମ ପାଇଁ ରାଧା ତୁମର, କାହିଁକି ହେଉଛ ପ୍ରଭୁ ଏତେ ଆତୁର? ଜନମ ଜନମ ପାଇଁ ରାଧା ତୁମର, କାହିଁକି ହେଉଛ ପ୍ରଭୁ ଏତେ ଆତୁର? ହାତରେ ବଇଁଶୀ ଧରି, ଅଧରେ ଅବିର ଭରି, ମନରେ ଖୁସି ବାହୁରେ ବାହୁଟି ବାନ୍ଧି, ବସ କାହା ବାଟ ଚାହିଁକି? ମନେ ପଡ଼େ ରାଧା ମାଇକି, ଓ, ମନେ ପଡ଼େ ରାଧା ମାଇକି। ତ ବର୍ତ୍ତମାନ ଏଇଛନ୍ ଆମର ସରପଞ୍ଚ ଆଜ୍ଞା। ଏକ୍ସ ସରପଞ୍ଚ। ଏକ୍ସ ସରପଞ୍ଚ। ଆଜ୍ଞା, ଆପଣଙ୍କର ନାଁ କାଣା? ରଞ୍ଜନ ଧରୁଆ। ରଞ୍ଜନ ଧରୁଆ। ଆପଣ ମଖଣରେ ନା? ହଁ। ଆଜି ଆମର ପ୍ରୋଗ୍ରାମ ଦେଖିଲେ? ହଁ। ତ ପବ୍ଲିକକେ ବତାନ୍, ପ୍ରୋଗ୍ରାମ ଆପଣକେ କେନ୍ତା ଲାଗଲା? ବହୁତ ବଞ୍ଜାରନ ଦଣ୍ଡ ନୃତ୍ୟ ବହୁତ ଖୁସି। ହଁ, ହଁ। ଶହ ଶହ ଲୋକକେ, ଦର୍ଶକକେ ବହୁତ ଖୁସି କଲେ। ଆଜ୍ଞା। ଆଉ ଦଶହରାରେ ବି ପୁଣି ତାଙ୍କେ ଆମେ ଆନବାର୍ ଲାଗି ଚାହିଁଛୁଁ, ହଁ। ଆର୍ କରାମୁ ବୋଲିକରି ଚାହିଁଛୁଁ, ଆର୍ କରାମୁ। କର୍ତ୍ତା ଆଜ୍ଞା, ଟିକେ ଆସ। ତ ଆମର ଯେନ୍ କି ଆମର ହର୍ତ୍ତା କର୍ତ୍ତା ଆଜି ପାଇଁ, ଆଜି ପାଇଁ ଆମର ତ ଆମର ଯେନ୍ ଆଜ୍ଞା ଡାକିଥିଲେ ଆମକୁ, ଆଉ ପ୍ରୋଗ୍ରାମ ଦେଖିଲେ ତ ଆଜ୍ଞା ସକାଳ ତକ୍? ପୁରା ସକାଳ ତକ୍ ଦେଖି ଆମେ ତ ଆଜ୍ଞାକୁ ଦେଖି। ସାର୍, ଆପଣଙ୍କର ନାଁ କଣ? ମୋର୍ ନାଁ ଭରତ ସାଗର ରାଉତ। ହଁ, ହଁ। ଗାଁଟା ମହଖଣ୍ଡ, ପଞ୍ଚାୟତ ମହଖଣ୍ଡ। ଆଜ୍ଞା। ପୋଷ୍ଟ ମହଖଣ୍ଡ। ସାର୍। ଆଜ୍ଞାଙ୍କ ତାଙ୍କର ପୁଅ ନାତି। ବୋଇଲେ ତାଙ୍କର ପୁଅ କି ପୁଅ ଗୋଟେ ହେଲା। ଆଜ୍ଞାଙ୍କର ନାତି ଏକୋଇଶିଆ ଉପଲକ୍ଷେ ପାରାୟଣ ବି ଆଣିଥିଲେ, ସକାଳେ 11 ବଜେ ଷ୍ଟାର୍ଟ କରିଥିଲେ। ଆଉ ସନ୍ଧ୍ୟାରେ ଆମର ବେଞ୍ଜାରେ ଦଣ୍ଡ ନୃତ୍ୟ ହେଲା। ତ ଆମର ପ୍ରୋଗ୍ରାମ କେନ୍ତା ଲାଗଲା ଟିକେ ଦର୍ଶକ ମାନଙ୍କୁ ବତାଅ। ପାରାୟଣ ବି ଭଲ୍ ଲାଗଲା। ଆଉ ପ୍ରୋଗ୍ରାମ ବି ଭଲ୍ ଲାଗଲା। ଆପଣ ମାନକେ ଧନ୍ୟବାଦ ଯେ ଠିକ୍ ଟାଇମରେ ଯେନ୍ 9, 9:30 ଭିତରେ ଷ୍ଟାର୍ଟ କଲେ, ହେଥିରେ ଆମେ